ଆଜିର ରେସିପି ହେଉଛି ଶାଗୁଦାନା ଉପମା। ଏଥିଲାଗି ଆମକୁ ଦରକାର ରାତିରୁ ଭିଜେଇଥିମା ଶାଗୁ ବଡ଼ଟା, ମଟର ଦାନା, ବାଦାମ କି ଗୁଣ୍ଡ କରିଥିମା ଗ୍ରାଇଣ୍ଡରରେ, ଆଳୁ କଟାଟା, ପିଆଜ କଟାଟା, କଞ୍ଚା ଲଙ୍କା ଆଉ ଯେ ଭୃସଙ୍ଗ ପତ୍ର, ମେସିଙ୍ଗା ପତ୍ର ଯେନ୍ଟା ଆମର। ପହିଲା କଢ଼େଇ ଗୁଟେ ଗରମ କରିକି ସେଥିରେ ଆପଣ ରିଫାଇନ୍ ତେଲ ଦେଇଦେବେ। এটা ଭଲ ଭାବେ ଗରମ ହେଇଗଲା ପରେ ସେଥିରେ ଜିରା ଟିକେ ଦେଇକି ଫୁଟେଇ ଦେମା। ଜିରା ଭଲ ଭାବେ ଫୁଟିଯିବା, ତାର ପରେ ସେଥିରେ ପିଆଜ ଆଉ ଯେ କଞ୍ଚା ମିର୍ଚା ଦେଇକିରି ଭାଜମା। ଦେଖୁন ପିଆଜ ଆଉ କଞ୍ଚା ମିର୍ଚା ଦେଇଦେଲି। ଟିକେ ଘାଣ୍ଟି ଦେମା, ଫେର୍ ସେଥିରେ ମେସିଙ୍ଗା ପତର ବି ପକେଇ ଦେମା। আর তারপরে ସେ କାଟିଥିମା ଯେନ୍ ଆଲୁ ସାନ ସାନ କରିକିରି ସେଟାକେ ବି ଦେଇଦେମା। দেখুন ଦେଇଦେଲି। ତାରପରେ ସେଥିରେ ଟିକେ ସିଝିବା ଆମେ ତାନ୍ ଟିକେ ଲୁଣ ଦେଇଥିମା, ପରେ ଫେର୍ ଲୁଣ ଦେମା ଶାଗୁଥି। ଟିକେ ଲୁଣ ଦେଇକିରି ଘାଣ୍ଟିକି ତାପରେ ଢାପି ଦେମା। ढापी देमा। देखुन फिर काढ़ी मटर देदेमा। मटर देकिरी तापरे ढापी देमा आउ ताके सिझवा लगी छाड़ी देमा। देखुन ढापी देली। चेक करमा आमर आलू मटर सिझिलान कि नहीं सिझिचे। हे साकु देदेमा और से बादाम जेन गुंड कर रखिदिमा सेटा भी देदेमा और लुण भी देदेमा। आगुरु लुण देइथिमा से अनुसार देवे, जेतकी अपन कम बेसी खाएसन देकी भल भावे घांटी देमा। भल भावे घांटी देमा और तापरे ढापी ढापी करी इटा की भाजी हेबा लगी देमा। এই গলা আমার ଶାଗୁ ଉପମା। ଆଉ ଆପଣ ଥରେ ଘରେ ଟ୍ରାଏ କରୁନ୍, ଦେଖୁନ୍ ଭଲ ଲାଗବା। ଧନ୍ୟବାଦ ଆପଣ ମାନେ मोर वीडियो देखिथिबार लगी। लाइक कमेंट शेयर सब्सक्राइब करुन। এই গলা আমার উপমা রেডি। नमस्कार।
ଧନ୍ୟବାଦ।